The sum of last four terms, the sum of last four terms of an AP. The sum of last four terms of an AP is 56. Is 56. Yeah. And the sum of its last four terms and the sum of its last four terms is 112. 112. କହିଲା ଗୋଟେ ଏପି ର ଫାର୍ଷ୍ଟ ଚାରିଟା ଟର୍ମ ର ସମ ହେଲା 56 ଆଉ ଲାଷ୍ଟ ଚାରିଟା ଟର୍ମ ର ସମ କେତେ ଦେଲା 112 ହେଲା ତାହେଲେ ର ପୁଷ୍ଟ ଦେଇ ଦେଖ if its first term is if its first term is 11 first term is 11 then find the number of terms and the number of terms in the AP. And the number of terms in the that n ର value ଟା number of term ହେଲା n ର value ପଚାରିଛି କରିପାରିବ ଟ୍ରାଏ କର n ର value ଦେଇଛି କେତେ अरे ये वाला दे दीजिए ना इक्वेशन ए ର value 11 given ଅଛି ନା ନାହିଁ ଫାର୍ଷ୍ଟ ଟର୍ମ ଟା ଆମେ କଣ ଖબર ନଉ 10 ନଉ ଏ ନାହିଁ ତାହେଲେ ଫାର୍ଷ୍ଟ ଟର୍ମ ହେଲା 11 ତାର ସେକେଣ୍ଡ ଟର୍ମ କେତେ ହବ अरे एपी ରେ ଦଉଛନ୍ତି ମାନେ କଣ ଆମର ରହିବ d1 ଟା ଯଦି ହେଲା a d2 ଟା କଣ ହବ a plus d ସେମିତି d3 କଣ ହବ a plus 2d d4 କଣ ହେଇଯିବ a plus 3d तो ये जो 11 plus d तो 11 plus d ये 11 plus 3d है ना तापर हमर गिवन कोन अछि देखो देखा जाय गिवन कोन अछि फास्ट जो चारिटा टर्म रहिला तार सम टा केते गिवन अछि 56 अरे काटा हम मिछाओ सेटा कोन हो 11 plus d plus 11 plus 2d plus 11 plus 3d कोन होला 11 plus 11 plus d plus 11 plus 2d plus 11 plus 3d केते गिवन अछि 56 लेबे याकू मिसाओ 11 केतरा अछि 1 2 3 4 44 plus d plus 2d plus 3d केते गेला 6d कोन गेला केते 56 6d गेला केते हमर 12
t ହେଇଗଲା 2 d ର ଭ୍ୟାଲୁ କେତେ ପାଇଲେ ঠিক ଅଛି ତାପରେ ଆମର କଣ ଲିखिବାର ଅଛି ଲାଷ୍ଟ ଯୋଉ ଚାରିଟା ଟର୍ମ ତାର ସମ ଟା କେତେ କେତେ ଦେଇଯିବ 1 1 2 ଏ ତ ତାହେଲେ କେତେଟା ଟର୍ମ ଆମର ଜାଣିନେ ଆମେ ତାହେଲେ ମନେ କର ନେଇପାରିବା n ଟା ଟର୍ମ ଅଛି ଆଉ ତାହେଲେ ଲାଷ୍ଟ ଟର୍ମ ଟା କେତେ ହବ tn ଯଦି ଆମର n ଟା ଟର୍ମ ଅଛି ତାହେଲେ ଲାଷ୍ଟ ଟର୍ମ ଟା କେତେ ହବ tn ନା ନାହିଁ ତାହେଲେ tn ର ଫର୍ମୁଲା କଣ a plus n minus 1 whole into d ଏ ତ ଏମିତି ତା ପୂର୍ବ ଟର୍ମ ଟା କେତେ ହବ a plus n minus 2 whole into d n minus 2 କେତେ ହବ ଗୋଟେ କଣ d n minus 3 ଏଇ ଯୋଉ ଚାରିଟା ଲେଖିଲି ସେଇ ଚାରିଟା କଣ ଲାଷ୍ଟ ଚାରିଟା ଟର୍ମ ଏରା ନାହିଁ ତାହେଲେ d n minus 3 କେତେ ହେଇଯିବ a plus n minus 4 whole into 3 अब a ର ଭ୍ୟାଲୁ କେତେ ଅଛି ଆମର 11 plus n minus 1 whole into d ର କେତେ ଭ୍ୟାଲୁ 2 ହେଇଗଲା 11 plus n minus 2 whole into 2 11 plus n minus 3 whole into 2 ହେଇଗଲା 11 plus n minus 4 whole into अरे यही जो लास्ट साइड है वो विषय में देखना कितना होगा 11 और 11 plus 11 कितना है 44 प्लस এই ଯୋଉ ଚାରିଟା ରହିଲା ଏଇପଟେ ଦେଖ ଏଇ ଚାରିଟା ଯେତେବେଳେ ମିଶେଇବା ସବୁ ଜାଗାରେ 2 ଅଛି ନା ନାହିଁ ତାହେଲେ 2 କମନ ନେଇ ପାରିବା ଯଦି 2 କମନ ନେବା ଦେଖିଲ ଏଇପଟେ ଲେଖିବ କି n 1 plus n 2 plus n 3 plus n 4 ଦେଖିଲ ଏଇପଟେ ଲେଖି ପାରିବି अरे 11 ଚାରିଟା ମିଶେଇଲି ହେଇଗଲା କେତେ 44 ଆଉ ଏଇ ରାଇଟ ହ୍ୟାଣ୍ଡ ସାଇଡରେ ଯୋଉଟା ପ୍ଲସ ପରେ ଯୋଉଟା ଅଛି ଏ ସବୁ ଟର୍ମରେ ଆମର 2 ଅଛି ନା ନାହିଁ ତାହେଲେ 2 ଆମେ କମନ ନେଇ ପାରିବା କମନ ନେଇଗଲେ ଆମର କଣ ଆସିବ n 1 plus n 2 plus n 3 plus କଣ n 4 ତାହେଲେ ଏଟା ଇକ୍ୱାଲ ଟୁ କେତେ ଅଛି ଆମର ଏଟା 112 ତାହେଲେ ଦେଖିଲ କଣ ହେଲା ଏବେ 2 whole into ହେଇଗଲା କଣ 4n minus 10 equal to ହେଇଗଲା କେତେ 44 କୁ ନେଇକି ଯଦି ଆମେ ସେପଟେ ମାଇନସ କରିବା କେତେ ହବ 12 କଲେ ঠিক আছে 4n minus লেখো লেখো রে ଲେଖো ଫାର୍ଷ୍ଟ ମିନିଟ ଆରମ୍ଭ କରିବା ହେଲା ତାପରେ ଏଇଠି
এই সরলা লেখা সরলা লেখা করছ আর লেখা লেখা সরতে হ্যালো লেখা সরলা বল করে নিজে লেখো দেখো find the sum of find the sum of the series find the sum of the series 2 plus 5 plus 8 plus 11 plus plus 182 correct 哎，什么？Five, six, 7, 2. What do you say?
92 into 61 କେତେ ହବ? ଯାହା ହବ ଆନ୍ସର ଏଟା ହେଲା। ତ ଯାହାର ହେଇନି ଦେଖିଦେବି। ଏଠି ଫାର୍ଷ୍ଟ ଟର୍ମ ଟା ଆମେ ସବୁବେଳେ କଣ ନଉ? a ନଉ ନା ନାଇଁ? ଏ ନେଲେ a ର ଭ୍ୟାଲୁ କେତେ ହେଇଗଲା ଆମର? 2 ହେଇଗଲା। ଆମର ପଚାରିଛି କଣ? ইয়াର ସମ୍ ଟା ପଚାରିଛି। ସମ୍ ମାନେ କଣ? Sn ଏୟା ନାଇଁ? Sn ଆମେ ଫର୍ମୁଲା ଜାଣିଛେ କଣ? Sn n/2 whole into first term by t1 plus tn first term plus last term। और ଆଉ ଗୋଟେ ବି ଫର୍ମୁଲା ଅଛି କଣ ଆମର? n/2 whole into 2a plus n minus 1 whole into t। ତ ମୁଁ ଏଇଠି ଏଇ ଫର୍ମୁଲା ପକେଇ କଣ ପାଇଁ ଆମ ଫାର୍ଷ୍ଟ ଟର୍ମ ଆଉ ଲାଷ୍ଟ ଟର୍ମ କଣ ଜଣା ଅଛି। ଖାଲି ଦରକାର କଣ ଗୋଟେ n ର ଭ୍ୟାଲୁ ପାଇଗଲେ ହେଇଯିବ। ତାହେଲେ n ର ଭ୍ୟାଲୁ ଟା କଣ ହବ? ଯେଟା ଆମ ନମ୍ବର ଅଫ ଟର୍ମ ରହୁଛି। ତାହେଲେ ନମ୍ବର ଅଫ ଟର୍ମ ଜାଣିବା କେମିତି ଦେଖ? tn ଆମର କେତେ ହେଲା? tn ମାନେ ଲାଷ୍ଟ ଟର୍ମ ଯୋଉଟା ଆମେ କହୁଛେ କେତେ? 182 tn ଆମର କେତେ? a plus n minus 1 whole into t equal to ହେଲା କେତେ? 182 a ର ଭ୍ୟାଲୁ କେତେ ଆମର? 2 d ର ଭ୍ୟାଲୁ କେତେ ଆମର? ଡିଫରେନ୍ସ ଟା କେତେ ଅଛି ଆମର ଏଠି? 3 3 ପକେଇଲା ପରେ ଏଠି ହେଇଗଲା ସଲ୍ଭ କଲେ କଣ n ର ଭ୍ୟାଲୁ ହେଇଗଲା କେତେ ଆମର? 61। ତାହେଲେ Sn ର ଭ୍ୟାଲୁ କଣ ହେଇଗଲା? n/2 whole into a1 plus an first term plus last term 61 divided by 2 2 plus 182 ହେଇଗଲା 184 ଏଠି ଦେଲେ ହେଇଗଲା 92 92 into 61 ଯାହା ହବ आंसर ଆଉ କେତେ ହେଇଛି 5672 5612 5612 Hey, सरला हाँ सारा कुछ लगेगा हाँ hey देखो if the sum of if कौन करी कौन भाई तो गौरव हो तो if the sum of if the sum of n terms of an FP if the sum of n terms of an FP is given by Sn equal to 3n square 3n है ना 3n plus 2n square 3n plus 2n square then find the common difference of the FP तो ऑप्शन लिखो A B
ऑप्शन नंबर 3 2 6 4 3 2 6 4 এই ওপরে দেখো आंसर করা যাবে বুঝলেন ঠিক আছে এই কোন এত সময় লাগুছ দেখো এড়ে দেখো দেখো তাহলে s এর মানে কোন ফার্স্ট n টা টার্ম কোন সম দেইছি তাহলে s1 বার করে পেলা আরে n টাকে 1 পকেলে কোন s1 ହେଇଯିବ না নাই তাহলে 1 পকেলে কেতে হবে এটা ভ্যালু কইলো 3 into 1 plus 2 into 1 ହେଇଗଲା দে আই তাহলে s1 ର ভ্যালু ହେଇଗଲା কোন 5 তাহলে ফার্স্ট গোটিଏ ଟର୍ମ ର ସମ ହେଇଗଲା 5 ମାନେ ଗୋଟିଏ ଟର୍ମ ର ସମ ଆଉ কোন হবে তাহলে এইটা ইকুয়াল টু s রে হବ না নাই কইলো जो एसबी रे हमर रहिला सीरीज टा तार फास्ट टर्म से समान होबा ना s1 टा तापर s2 सेमिति कोन होबो हलो 3 into 2 plus 2 into 2 रा स्क्वायर हेला के 4 plus 6 plus 8 इक्वल हो गया के 40 ताले s2 माने कोन फास्ट जो दीटा टर्म रहिला तार कोन सम टा होची के 14 ताले फास्ट टर्म हम पाइते के 5 ताले सेकंड टर्म माने जोटा हमर t2 केता होबो अरे t2 केता होबो s2 minus s1 एरा नहीं তাহলে s2 हमर के 14 minus 5 हेला कोन 9 তাহলে t1 हेला हमर जोटा हमर a तो 5 और t2 हेला के 9 ताका ভিতরে ডিফারেন্স কেতে এখন 9 और 5 ভিতরে ডিফারেন্স কেতে 4 এরা নাই তাহলে आंसर হইলো কোন এই ले भाई तो which term of the gp which term of the gp
geometry progression ଆସିଲା ହେଲା which term of the GP 5, 10, 20, 40 order is ಇದೆಲ್ಲ 5120 এটা କେତେ ଏଇ ଜିଟିର କେତେ ନମ୍ବର ଟର୍ମ ସେ ପଚାରିଛି ହେଲା କହିଲ ଆଜ୍ଞା ସେଟା 5 10 20 5120 କେତେ ନମ୍ବର ଟର୍ମ ହବ এই জিপি ର NH ଟର୍ମ ଫର୍ମୁଲା ମାନେ ଅଛି ନା ମନେ ନାହିଁ ଜିପି ର NH ଟର୍ମ ଫର୍ମୁଲା କଣ ଲେଖାଇଦେଲା Tn by An ଯାହା ଲେଖୁଛ ଲେଖ ହେଲା ହଁ A into r to the power n minus 1 A ହେଲା ଫାର୍ଷ୍ଟ ଟର୍ମ r ହେଲା କଣ କମନ ରେସିଓ ହେଲା ତାହେଲେ ଏଠି A ର ଭ୍ୟାଲୁ କେତେ ଆମର 5 r ର ଭ୍ୟାଲୁ 2 ତାହେଲେ Tn ଆମର କେତେ ଅଛି 5120 A ର ଭ୍ୟାଲୁ ହେଇଗଲା କେତେ 5 into r ର ଭ୍ୟାଲୁ ହେଇଗଲା କେତେ 2 to the power n minus 1 ରହିଲା ହେଲା 5120 2 to the power n minus 1 5 ଟା ସିକି ଡିଭାଇड ହେଇଗଲେ କେତେ ହବ 1 କଣ ହଉଛ 5024 তাহলে তাକୁ এইটা ଯୋଉଟା আছে ଆମର କଣ 2 to the power n minus 1 କୁ ଆମେ 2 to the power ଫର୍ମ ଆଣି ପାରିବା ନାହିଁ ଯୋଉଟା ଦେଖିଲ 1024 ଟା 2 to the power 10 ହବ 2 to the power 10 ମାନେ କଣ 2 କୁ ଆମେ 10 ଥର ମଲ୍ଟିପ୍ଲାଏ କରିବା ଏରା ନାହିଁ ତ 10 ଥର ମଲ୍ଟିପ୍ଲାଏ କରି ଦେଖିଲେ ହଉଛି ନା 1024 ହବ ତାହେଲେ ଯଦି ହେଲା ତାହେଲେ এইটা ইকুয়াল টু এইটা যদি ହେଲା তাহলে পাওয়ার ବି ଏକା ହବ ଏରା ନାହିଁ ତାହେଲେ ପାୱାର ଯଦି ଏକା ହବ n - 1 ଇকুଆଲ ଟୁ କେତେ ହେଇଯିବ n କେତେ ହବ ତାପରେ ଲେଖା ସରିଲା ଆଉ ଗୋଟେ କ୍ୱେଶ୍ଚନ ଲେଖ ଆରେ ଲେଖା ସରିଛି ନା ସରିନି କାର ସରିଛି ଲେଖା ଆଉ ଗୋଟେ କ୍ୱେଶ୍ଚନ ଲେଖ the first term of a GP the first term of a GP the first term of a GP is 1 so the sum of the third and fifth term the sum of the third and fifth term is 90 is 90
Find the common ratio of the GP. Find the common ratio of the GP. হবো অপশন লাগিব অপশন দরকার কার অপশন দরকার তাহলে চলিব টিম লিখতে দিয়া পরে তোমার সলভ করে দাইছো তোমার এর ভ্যালু 1 দেলা a মানে আমার কোন n এর টু আমার ফর্মুলা কোন a r টু দি পাওয়ার n - 1 a3 কেতে হবো a r স্কয়ার a5 হইবো a r টু দি পাওয়ার 4 এর ভ্যালু আমার কেতে 1 1 পুট করে দিলে এর a3 এর ভ্যালু কেতে হইলা r স্কয়ার a5 হই গেল কেতে a5 এর লাগে r টু দি পাওয়ার 4 a3 a5 কেতে হলো a3 a5 কেতে থার্ড আউট কিন্তু আমার সমটা কেতে দিবি 90 তাহলে a3 হয়ে গেল r স্কয়ার a5 হয়ে গেল কেতে r টু দি পাওয়ার 4 ইকুয়াল টু 90 তো এই ইকুয়েশনটা আমরা সলভ করি কি r এর ভ্যালু বার করব জলদি ହେଲା হ্যাঁ জানি সেটা r এর ভ্যালু কেতে ছিল খালি 3 ছিল ଆଉ କିଛି ଆସିଲା ମିଡିଲ ଫ୍ୟାକ୍ଟରାଇଜେସନ କର middle term factorization କେତେ ହେଇଯିବ r to the power 4 plus 10 to the 10 r square minus 9 r square minus 90 कौन होगा 0 ठीक है r square को भागिले कौन 10 r square minus r देखो ये जो r to the power 4 है नहीं की যদি কে বুঝি পারো এই যে কোন পুট করে দিও r square equal to t বুঝলা r square t নয় u नहीं जा তার মানে t যেহেতু আমরা ইউজ করতে অলগা u नहीं जा হলা তাহলে r square দ্বারা যদি u লিখবি r to the power দ্বারা কোন লিখবি u square plus u minus 90 equal to কোন 0 লিখি হবো তো তাহলে ଏବେ ଇଏ ଗୋଟେ କଣ ହେଇଗଲା quadratic equation ইয়ার କରି ପାରିବ ନା ନାହିଁ ନହେଲେ ଏଠୁ ଡାଇରେକ୍ଟ ଯଦି କରିବ ତ ଅସୁବିଧା ନାହିଁ।
এইভাবে করিବ କର ନହେଲେ ଏଇଭଳିଆ ଡାଇରେକ୍ଟ ଯେ କରୁଛ କର ହେଲା ଦେଖିଦେବେ ମିଡିଲ ଟର୍ମ ଫ୍ୟାକ୍ଟରାଇଜେସନ ଯୋଉଟା କରିବେ ଦେଖ ଏଇଆଡେ मिडिल टर्म फैक्टराइजेशन जोटा कले एटा बुझिला r स्क्वायर बदले 10 r स्क्वायर माइनस 9 r स्क्वायर एटी r स्क्वायर कॉमन गले कोन हेजिवो r स्क्वायर प्लस 10 होला एटी माइनस 9 कॉमन गले r स्क्वायर प्लस 10 तो ये गला r स्क्वायर माइनस 9 इनटू r स्क्वायर प्लस 10 एटी खाली लिखिले r स्क्वायर माइनस 9 इक्वल टू 0 ये केबे भी 0 हबो नाही कोन भाई r स्क्वायर ऑलवेज कोन हबो पॉजिटिव हबो तो पॉजिटिव रे पॉजिटिव संगे मिसेले केबे 0 हबो कि हबो नहीं तो इक्वल टू यदि इक्वल टू तुम 0 करबो r रो वैल्यू कोन आसीबो इमेजिनरी बस एटा तुम कॉम्प्लेक्स नंबर पढिबो बुझला ना नहीं कॉम्प्लेक्स नंबर आमे कॉम्प्लेक्स नंबर को छाडी कि तुम बहिरे तुम जहा पढिबो सबुडा कोन रियल ऊपर पढिबो बुझला ना नहीं तो खाली एला कोन r स्क्वायर माइनस 9 इक्वल टू 0 r स्क्वायर हे गला 9 r रो वैल्यू केते हे गला 10 और माइनस देखो in a GP hard term is in a GP hard term is 24 and the sixth term is 192 192 find the 10th term find the 10th term तो आंसर केते लागो
এই সরি কথা বলতে দাও বুঝি পারছো না কিছু বুঝি পার না যা করা হইনি তো বস্তু এমনি কিছু বুঝি পার হ্যাঁ না কলা পরে বুঝবে তারপরে ଆଉ কোশ্চেন করা হলো হবে হুম আইছি কোশ্চেন 9 10 টা যদি 1024 হଉଥିଲା 2009 ଟା କେତେ 512 ଦେଖ କୋଶ୍ଚେନ କଣ ଥିଲା ହାର୍ଡ ଟର୍ମ ଟା ଥିଲା କେତେ ଗୋଟେ ଜିପି ର 24 ହାର୍ଡ ଟର୍ମ ମାନେ ଆମର କେତେ ହାର୍ଡ ଟର୍ମ କୁ a3 କୁ କଣ ଲେଖିବି a into r square ହେଲା ନାଇଁ अरे a into r square ହେଇଗଲା କେତେ 24 ଏଟା ଗୋଟେ ଇକ୍वेସନ ଦେଇଦିଅ ତାପରେ ସେମିତି ଆଉ ଗୋଟେ କଣ ଅଛି a6 ନା କେତେ ଦେଇଛି a6 ହେଲା କେତେ ଆମର a r to the power 5 equal to କେତେ ଦେଇଛି 192 ଏ ହେଇଗଲା ଇକ୍वेସନ ଆମର a ବି ଆମେ ଜାଣିନେ r ବି ଜାଣିନେ ଜାଣିଛେ କି ଜାଣିଲେ ଦେଖ इक्वेशन 1 डिवाइडेड बाय सॉरी इक्वेशन 2 डिवाइडेड बाय इक्वेशन कौन 5 যদি করিবা কোন হইছিল একু এর সহিত ডিভাইড করো 8 a r to the power 5 divided by a r square equal to 192 divided by কেতে 24 বুঝলা তাহলে a কো এর সাথে ক্যান্সেল হয়ে যাবে না নাই r square আছে এটি r to the power 5 আছে কেতে হইব r cube आपको देख लो काटे देबे केते होची 8 है अरे 8 हो तो 24 को 8 रे मल्टीप्लाई करले 192 तो हे गला r q इक्वल टू 8 r हे जो केते 2 2 रो q 8 तो ताले r रो वैल्यू गला 2 তারপরে r रो वैल्यू পাইলে 2 তাহলে আমরা আর ওটা কোন দরকার a रो वैल्यू দরকার এই ফার্স্ট ইকুয়েশন নে পকাই দিও r रो वैल्यू পকাইলে কেতে হবে a 2 रो স্কয়ার হেলা কেতে 4 ইকুয়াল টু হেলা কেতে 24 তাহলে a ইকুয়াল টু কেতে গেলা 24 divided by 4 equal to গলা কেতে 6 তাহলে ফার্স্ট টর্ম পাই গলে আর রেশিও भी মিলি গলা তাহলে আমরা 10th টর্ম বসাইছি 10th টর্ম মানে কোন a10 equal to কেতে হবে a into r to the power কেতে 9 a ভ্যালু হলো 6 a হলো কেতে 2 to the power 9 6 into 512 3072 है तो ଆଉ ଗୋଟେ ଦେଖିଆ ଏଟା ସକିଏ ଖାତା କରି ଫାର୍ଟ ରିପୋର୍ଟ ଆଉ ଗୋଟେ क्वेश्चन ସରିଲାଣି ଲେଖା हां ହେଇଗଲାଣି ଲେଖ the fourth term of a GP the fourth term of a GP is square of its second term the fourth term of a GP is square of its second term and the first term is -3 first term is -3 and its seventh term and its seventh term तो ये खाता है देखा এইভাবে তো এইভাবে এই কোশ্চেনটা করবে এটা বুঝতে কি একটা
these actually plans are like a little shit. Then here a into a rho square. A square rho square. Minus 3 to the power 7 is minus 3 into minus 3 to the power 6 is minus 3 I would multiply it to 7 to the power. अरे এই জায়গায় आंसर হয়েছে -3 whole into -3 to the power 6 এই জায়গায় হয়েছে তাহলে -3 ଆଉ ଗୋଟେ ମଲ୍ଟିପ୍ଲାଇ ଏଠି 6 ଟା অলরেডি ଅଛି ଆଉ ଗୋଟେ ମଲ୍ଟିପ୍ଲାଇ ହେଇଗଲା ତ କେତେ ହେଇଯିବ -3 to the power 7 এই आंसर ତ କରିବ ଆଉ -3 କୁ 7 ଥର ମଲ୍ଟିପ୍ଲାଇ କରିବ ଆଉ 7 3 କୁ 7 ଥର ମଲ୍ଟିପ୍ଲାଇ କରି ଗୋଟେ नेगेटिव लास्ट କୁ ଲଗେଇ ଦବ ଆଉ ଯେହେତୁ ପାୱାର ଟା ଆମର ଅଡ୍ ରହିଲା ଗୋଟେ नेगेटिव ରହିବ लास्ट କୁ ହେଲା ନାଇଁ 3 to the power 7 ଜଣା ହବ ଆଉ এই आंसर कार हेलान कार हेलान केतर बोलतो हो गया उड़िया बुझना ना तुम और घर में पड़े उड़िया कौन तमे और हिंदी रोड पढ़ना तो आंसर दे तो क्यों जरा तुम उड़िया को ना बाहर कोड पढ़ुथला आ का सारे हिंदी रे कथा हो ए हेला कार ए सल्ला का जमा कार है हाथ देखो यही कार हाथ देखो देखि दियो तमर कार है तमर इतना कार तो गोटे भी किछ लाइन रे हां फास्ट टर्म ना देनी के दे अरे फास्ट टर्म के देनी -3 तापर देई कोन देखो आ गोटे कोन गिवन अछि फोर्थ टर्म ऑफ ए जीपी राइट fourth term of a GP is square of its second term अरे 4 नंबर टर्म दा इक्वल टू का से हबो सेकंड टर्म स्क्वायर चाहा 4 नंबर टर्म पे भी सही है बुझला ताले हमर फोर्थ टर्म का कोन लिखा a into r cube अरे फोर्थ टर्म को लिखे दो सेकंड टर्म हमर कोन a into r अरे यार स्क्वायर से एटा समान ना नहीं ए इधर अछि तो ताले देखो इक्वल टू गेला a स्क्वायर r स्क्वायर ये वाला a r क्यूब बुझला ताले एपटे अछि r स्क्वायर दीटा अछि एपटे तीनटा अछि कटि जिवो दीटा कटि जिवो गोटी रहइबो आ यार नै एठी गोटे अछि एपटे दीटा अछि कटि जिवो ताले r इक्वल टू हम a पाइले कोन r इक्वल टू a यार नै a रो वैल्यू केता हमरो ताले r रो वैल्यू केता होला -3 ताले हमर आ कोन a पाइले r पाइले ताले 7th टर्म ला केते a r to the power 6 a रो वैल्यू होला -3 r रो वैल्यू होला -3 because equal to -3 to the power 7 -3 to the power बुझला रे
দেখো লেখা সরলা देखो if fifth term sorry if fifth comma 8 देखो if fifth comma 8 and 11 fifth comma 8 comma 11 terms of a GP terms of a GP are P comma Q and S P Q and S respectively if term ହେଲା କଣ P 8th term ହେଲା Q ଆଉ 11th term ହେଲା କଣ S prove that Q square equal to PS prove that Q square equal to PS करो चारिटा लाइन में सरीबो आंसर हैला ଆଉ କଣ କହିବି चारिटा लाइन आंसर सरीबो तम भागो बहुत बड़ हो जाला तो केतियाला LHS equal to RHS देखो RHS equal to LHS देखो ए क्वेश्चन लेखो करी आनिथिबो कुमार लेखो एला देखा कर देखा फाइव पॉइंट फाइव तापर 5.55 प्लस 5.555 प्लस n टाइम्स है এটা করি কেন দিও